ໂອ້ ເຂົ້າໂຄ້ງຍັງນຽບ. ກໍກາບສະບາຍດີ FC ເບິດທຸກຄົນ. ວັນນີ້ກໍມາເຈີກັນອີກແລ້ວກັບ Channel Honey Biker. ມື້ນີ້ກະເຊັ່ນເກົ່າເຊັ່ນເຄີຍ ຕາມເດີມຫັ້ນລະ. ມື້ນີ້ເຮົາກໍມາກັບສາວສວຍນະ. ມື້ນີ້ ຜບ ເພິ່ນມານຳມື້ນີ້ນະ ຜູ້ບັນຊາການເມຍ. ມື້ນີ້ດຽວຊິພາເມຍໄປໃສວະ? ຍັງບໍ່ຮູ້ເລີຍ ເມຍມັນບໍ່ບອກວ່າຊິພາໄປໃສ. ມັນບອກວ່າຂີ່ໄປໂລດ ຮອດແລ້ວຊິບອກວ່າຊັ້ນ. ກໍເລີຍວ່າ ເອີ ຕາມໆໄປ ຂັດຫຼາຍກໍຂັດບໍ່ໄດ້ ຂັດເມຍ. ເລີຍຖືກມາກອກມັນ. ເອີ ໂວດໂທໂທໂທ ລົດຫາຫຍັງວ່າຍາວແທ້. ຕອນນີ້ກໍເປັນເວລາປະມານ 3 ໂມງປາຍໜ້ອຍໜຶ່ງ ໃກ້ຄ່ຳແລ້ວແຫຼະ. ແດດກໍເລີ່ມມານອນໄດ້ລະ ອອກລ່າໄດ້ເພິ່ນວ່າຊ່ຳນີ້ນະ. ຄວາມຊິອອກ. ໂອ້ ມື້ນີ້ອ້າຍນ້ອງຕຳຫຼວດເຮົາເພິ່ນບໍ່ປະຕິບັດໜ້າທີ່ເນາະ ວັນທິດເດ້ມື້ນີ້ນະ ພັກຜ່ອນຢ່ອນອາລົມເພິ່ນວ່າ. ຊ່ວງນີ້ກໍຫາຍໜ້າຫາຍຕາໄປດົນ ຊ່ວງນີ້ນະ ບໍ່ເຫັນກົ້ນເຫັນກອຍກັນດອກຊ່ວງນີ້. ຊ່ວງນີ້ຄາວຽກຫຼາຍ ໂຄດຫຼາຍເລີຍແຫຼະ ວຽກກໍໄດ້ ບໍ່ມີເວລາໄດ້ເຮັດຄລິບເດ້. ໂອ້ໂຫໂຫ ອ້າຍວີໂກ້ ໂອ້ຍ ອັນກະຈັ່ງຊັ້ນລະກະວ່າແຊງມາ. ໂອ້ ຜູ້ສາວ ວ້າວ ຜບ ໄດ້ຍິນນີ້ມີຫວັງກັນຖືກຮອບຕັດ. ນີ້ ມາເຈີແລ້ວ ໄບເກີຝຣັ່ງ. ໂອ້ ສຽງທໍ່ຍັງໂຫດ. ອັນ ຢູ່ ເປຢູ່ຊິໂຕກ. ບໍ່ຮູ້ວ່າຊິໄດ້ຍິນບໍ່ ເປກະຊິຕົກ ທີແລກກະແກ້ງໄດ້ແກ້ງວະ. ໂອ້ ຢ່າງເທ່ MSX ດຳດຶກດີ. ເອີ ແນ່ໆໆ ຮູ້ແລ້ວ ຮູ້ແລ້ວວ່າເປຊິຕົກ. ຄັນເຂົ້າໄປທັກເຂົາເຈົ້ານີ້ກໍຊິລົມກັນຮູ້ເລື່ອງຢູ່ຫວາເນ່ຍ. ຊື້ໄຂ່ເດີ້ ຊື້ໄຂ່ເດີ້ ສອງແຕະ ສອງແຕະ. ສຽງລົດເພິ່ນສະໜັ່ນຫວັ່ນໄຫວ. ເອົ້າ ສາວ F100 ມາກີ້ຫັ້ນ ເຈົ້າກ້າແຊງອ້າຍໄປໄດ້ຈັ່ງໃດ? ເມຍອ້າຍມານຳລະເຈົ້າແຊງຫວາ? ໂອ້ ສຸດຍອດເລີຍ ຝຣັ່ງສາຍຊິງ. ປາຍຫຍັງວະ? ໂອ້ V4 V4 ລຸ້ນອັນໃດບໍ່ຮູ້ ຮູ້ແຕ່ວ່າ V4. ຂໍໂທດທີ່ເຂົ້າໄປເປັນມະນິງກິງ ກອງສະລະນອງກອງແກງ ມາລອງມາແນງມາປະລອງປອງແປງ. ເພງນີ້ເປັນເພງໄວຣັສ ຍິ່ງກວ່າໄວຣັສໂຄໂຣນາອີກ. ເພງເຈ້ຍ ມະລິງກິງກອງ ມາລອງກອງແກງ ມາງອງມາແນງມັບ. ປາດ ຜູ້ສາວ ເບຣກຫົວທິ່ມເລີຍ. ທາງໜ້າເຂົາເຈົ້າເຮັດຫຍັງກັນວະ? ແຊງໄດ້ບໍ່ນີ້? ແໝ ເບກອີກລະ ເບກຫຍັງກະດອກກະເດຍເນາະ ອ້າຍເອີຍ. ໂອ້ ຄາດລົດອີຕອກອີແຕນ ສີ່ເຈຍຄູໂບຕ້າ ສາມເຈຍລະຊ້າງດາວ. ບັກຖອກໃນຕຳນານ. ແຊງເດີ ອ້າຍ ແຊງເດີ. ຈັ່ງໃດນໍນີ້ ມັນລົດຄືມາຫຼາຍຕາຍແທ້. ມີເວລາສັກ 2-3 ນາທີໄໝ? ຖ້າເທີໄມ່ຫຍຸ້ງອະໄລ ຂໍສັນຄຸຍດ້ວຍສອງສາມຄຳ. ມີອາລົມສິລະປິນ. ເວລາທີ່ລົດມັນຕິດໆ ເຮົາກໍຕ້ອງມີອາລົມສິລະປິນຈັກໜ້ອຍໜຶ່ງ ວ່າຊັ້ນຊະ. ໜັກລະ ເລີ່ມໜັກລະ. ຄັນຜູ້ໃດເຂົ້າມາເບິ່ງແລ້ວ ກໍເອີ້ນໝູ່ເອີ້ນຄູ່ເຂົ້າມາເບິ່ງນຳເດີ. ບອກເຂົາວ່າເຂົ້າມາເບິ່ງຜີບ້າຂັບລົດ ວ່າຊັ້ນຊະ. ສິບລໍ້ໜ້າກົວ. ມັນຕາຢ້ານ. ນັ້ນ ບີບແກອີກ. ເຢັດໂດ ໝຸນກຸບເລີຍ. ເຮົາແຊງໄດ້ບໍ່ອ້າຍ? ໃຫ້ເຮົາແຊງແດ່ນາ. ເອີຍ ໜ້ອຍໜຶ່ງແມ່ ໜ້ອຍໜຶ່ງ. ໜ້ອຍໜຶ່ງກໍໄດ້ນາ. ບໍ່ໃຫ້ແຊງວະນີ້. ຈັກໜ້ອຍນາ ຈັກໜ້ອຍນາ. ໜ້ອຍໜຶ່ງເດີ ໜ້ອຍໜຶ່ງເດີ. ລົດຈັກຄັນນີ້ກາຍແລ້ວຊິແຊງເລີຍນີ້. ໜ້ອຍໜຶ່ງ ໜ້ອຍໜຶ່ງ. ຊິແມ່ ຂອບໃຈ ຂອບໃຈ. ນຶກວ່າຊິບໍ່ໃຫ້ກັນແຊງແລ້ວ. ມຸ່ງໜ້າສູ່ວັນເກີນ. ໄດ້ຄຳຕອບແລ້ວເມື່ອກີ້ນີ້ ເມຍເພິ່ນວ່າຊິພາໄປຕະຫຼາດວັນເກີນ ບໍ່ຮູ້ວ່າຊິໄປຫຍັງບຸ. ຊອກຊື້ໄຂ່ມົດແດງມາແກງໃສ່ປາຄໍ່ຕິວະ. ໂອເຄ. ເຮີ້ຍ ບໍ່ເຫັນສາວກາຍທາງດົນແລ້ວເວີຍ. ມັນໄປໃສເບິດຜູ້ສາວນີ້ຫາ? ກາຍມາໃຫ້ແນມຈັກຄົນດີດູ. ແນມໄປແນມມາ ພໍໃຫ້ເມຍໄດ້ຕົບຫົວນີ້ນາ ຜູ້ສາວເອີຍ. ປາດຕິໂທ ມາແຕ່ໃສກະດອກກະເດຍໂລດນີ້ຫະ. ປາດ ງົວກິນຫຍ້າ ງົວກິນຫຍ້າ. ເຫັນງົວກິນຫຍ້າກະທ້ວງບາດນີ້. ວັດແຖວເດີ. ປາ ໂອເຄ ໂອເຄ ໂອເຄ. ຜູ້ສາວເອີຍ ນ້ອງນອນຫຼັບແລ້ວບໍ່ນາ? ຢູ່ໃສເອີຍ ເມຍເອີຍ? ໃສ ໃສວະ? ນີ້ບໍ່? ປາດ ນີ້ຕິ? ທຸກຢ່າງ 35,000 ກະລຸນາປົດເກີບ ຄັນບໍ່ມີເກີບແລ້ວຖືເຂົາເອົາ. ງົງອີ່ຫຍັງ? ເວົ້າຜູ້ດຽວແດ່. ຕູດລົດກ່ອນ ໃນລົດໃສ່ດາກ. ແມ່ຄ້າຜູ້ຍິງກັບຜູ້ຊາຍ? ຄັນຜູ້ຊາຍລະບໍ່ເຂົ້າໄປ ຄັນຜູ້ຍິງຊິເຂົ້າໄປ. ເສື້ອຜ້າຄົນຫຼາຍເລີຍທ່ານຜູ້ຊົມ. ດຽວພາ ຜບ ເພິ່ນໄປເລືອກເຄື່ອງກ່ອນ ແລ້ວຄ່ອຍເຈີກັນ. ແລະ ໃນທີ່ສຸດເພິ່ນກໍຊັອບປິງຈົນເສັດ. ໂອ້ຍ ເພິ່ນມາຖ້ຽວດຽວໄດ້ຫອບເມືອເກືອບບໍ່ລອດ ເຕັມໄມ້ເຕັມມືເລີຍ. ທ່ານ ຜບ ເພິ່ນເລາະຢູ່ໃນຮ້ານມາກວ່າຊົ່ວໂມງເຄິ່ງ. ຄັນຢູ່ດົນກວ່ານັ້ນຢ້ານໄດ້ເມົາ. ໄປໆ ຜບ ຂຶ້ນ ຂຶ້ນ. ວາງໄວ້ ຂາເສືອກບໍ່ຮອດອີກ. ຂຶ້ນ ຈະຂຶ້ນ. ໄດ້ເວລາກັບແລ້ວ. ລົດມັນຄືຫຼາຍແທ້ແມະ? ໄດ້ເມືອບໍ່ເນາະກູ? ໂອ້ ປາຕິໂທ ງົວຂ້າມທາງ. ສຳລັບພາລະກິດມື້ນີ້ເນາະ ພາ ຜບ ເພິ່ນມາຊື້ເຄື່ອງ ກະເບິດໂຕ ເວົ້າງ່າຍໆວ່າເບິດໂຕເລີຍ ເຂົ້າແລງກໍບໍ່ມີກິນ. ສຳລັບຄລິບນີ້ກໍຂໍຈົບກັນພຽງເທົ່ານີ້ເນາະ ເພາະວ່າຕອນນີ້ຮູ້ສຶກວ່າໂຕຊິເບົາຍ່ອງໆເລີຍ. ແລ້ວກໍຂໍຂອບໃຈເນາະ ສຳລັບການຕິດຕາມເນາະ. ຄລິບນີ້ກໍເປັນຄລິບສັ້ນໆເນາະ ຈັກສັ້ນຈັກຍາວກໍບໍ່ຮູ້. ໄວ້ເຈີກັນໃໝ່ຄລິບໜ້າ. ຂໍຂອບໃຈ ບາຍບາຍ.